ໂດຍ ສະບາຍດີເນາະ ພໍ່ແມ່ພີ່ນ້ອງທີ່ຮັກແພງທຸກໆຄົນເນາະ. ມື້ນີ້ມາພົບພໍ້ກັບສະໃພ້ອຸບົນອີກແລ້ວເນາະ. ມື້ນີ້ຊິພາມາເບິ່ງ ຊິພາພີ່ນ້ອງມາເບິ່ງເພິ່ນປະສົມຝຸ່ນປຸ໋ຍ ເພິ່ນຊິເຮັດປຸ໋ຍເນາະ ປຸ໋ຍໝັກ ຫຼືວ່າປຸ໋ຍຄອກ ແມ່ນ. ດຽວຊິພາໄປເບິ່ງກັນເລີຍເນາະພີ່ນ້ອງ. ເນາະ ຂັ້ນຕອນແລກເນາະ ພີ່ນ້ອງ ເພິ່ນກໍຊິເອົາເຟືອງມາກ່ອນເນາະ ເອົາເຟືອງມາກ່ອນລະ ພາໄປເບິ່ງໃກ້ໆ ເອົາເຟືອງມາປະສົມກັບຂີ້ຄວາຍ. ອໍ ຊິເອົາອັນປະສົມກັນກັບຂີ້ຄວາຍແມ່ນບໍ່? ອໍ ສະຫວັດດີຄ່ະ ພໍ່ແພດ ສະຫວັດດີຄ່ະ ແມ່ຕິງ ແມ່ບາງ ສະບາຍດີເດີ ສະຫວັດດີເຈ້ດ້ວຍຄ່ະ ຂໍອະນຸຍາດຖ່າຍວິດີໂອນະຄະ ລາຍການອະໄລເຫລອ? ລົງຢູທູບຄ່ະ ຄ່ະ. ອັນນີ້ຊິຢູ່ໃກ້ໆກັບໝ່ອງພັກແມ່ນ້ອງເມເນາະພີ່ນ້ອງ ຊິພາມາເບິ່ງ ເຫັນເພິ່ນເຮັດດົນລະລະ ແຕ່ວ່າບໍ່ໄດ້ພາມາເບິ່ງ. ໂດຍ ເມື່ອພຸ້ນນ້ອງເມປິດເທີມພຸ້ນແມ່ ກະຊິເອົາເຟືອງມາປະສົມກັບຂີ້ຄວາຍ ແລ້ວເພິ່ນກະຊິເຮັດເປັນກອງ ເປັນກອງໝັກໄວ້ ແຕ່ວ່າມາລົດນ້ຳທຸກເຊົ້າບໍ່ພໍ່? ເອີ ດົນບໍ່ພໍ່ ຈັ່ງຊິເອົາໃສ່ກະສອບນີ້ ມັນຈະໃສ່ ມັນເປື່ອຍພຸ້ນແຫຼະ. ອໍ ຈົນເຟືອງເປື່ອຍແມ່ນບໍ່? ຈົນເຟືອງເປື່ອຍ. ອໍ ເອີ ຈັກເດືອນທີ່ເຮົາມາກິນເອົາຕາມເນາະ. ອໍ ລົດນ້ຳ 2 ເດືອນເນາະ ເພິ່ນວ່າ ເຈ້ເພິ່ນວ່າລົດນ້ຳ 2 ເດືອນ. ເພິ່ນຊິຊື້ຂີ້ຄວາຍມາກັບເຟືອງມາ ມາເຮັດເປັນກອງຈັ່ງຊີ້ເນາະ. ດຽວຊິພາໄປເບິ່ງໝ່ອງເພິ່ນເຮັດກ່ອນ. ນີ້ກໍທີ່ເພິ່ນເຮັດກ່ອນໜ້ານີ້ເນາະ. ນີ້ໜ້າຊິໄດ້ເກືອບໆ 2 ເດືອນແລ້ວບໍ່ ເຟືອງມັນກຳລັງເປື່ອຍເນາະ. ຖ້າເປື່ອຍເບິດແລ້ວເພິ່ນກໍຊິບັນຈຸໃສ່ກະສອບເນາະພີ່ນ້ອງ. ຕຽມໄປໃສ່ສວນຢາງເຮັດປຸ໋ຍໝັກ ເຟືອງກັບຂີ້ຄວາຍ ເພິ່ນຊິເອົາໄປໃສ່ສວນຢາງ ເອົາເຟືອງປະສົມກັນກັບຂີ້ຄວາຍ ໝັກເປັນກອງແບບເນາະ. ເພິ່ນຊິມາລົດນ້ຳທຸກເຊົ້າ ເພື່ອໃຫ້ເຟືອງກັບຂີ້ຄວາຍມັນເປື່ອຍລະລາຍໃສ່ກັນເນາະພີ່ນ້ອງ. ກໍຊິຢູ່ໃກ້ໆໝ່ອງພັກກັບແມ່ ໝ່ອງແມ່ນ້ອງເມຢູ່ຫັ້ນລະ. ເຫັນເຮັດຫຼາຍມື້ແລ້ວກໍເລີຍຍ່າງມາຖ່າຍໃຫ້ພີ່ນ້ອງເບິ່ງເນາະ. ອັນນັ້ນເພິ່ນຊິເຮັດຈັ່ງຊີ້ລະ ເຟືອງທີ່ເພິ່ນເອົາເປັນກອງມາເປັນກອງ ເພິ່ນມາກອງໄວ້ ກອງໄວ້ ແລ້ວກໍຊິມາເຮັດແບບນີ້ເປັນຊັ້ນ ເອົາເຟືອງລົງກ່ອນ ແລ້ວກໍເອົາຂີ້ຄວາຍໂຮຍຂ້າງບົນເນາະພີ່ນ້ອງ. ແລ້ວກໍຊິເຮັດເປັນຊັ້ນເປັນຊັ້ນຈັ່ງຊີ້ແຫຼະ. ໂຮຍຄວາຍແລ້ວກໍຊິເອົາເຟືອງທັບອີກເທື່ອໜຶ່ງ ເອົາເຟືອງທັບແລ້ວກໍເອົາຂີ້ຄວາຍໃສ່ມາອີກ. ມາລົດນ້ຳທຸກເຊົ້າ ທຸກເຊົ້າ ເພາະເພິ່ນເຮັດໃສ່ສວນຢາງເພິ່ນ ປຸ໋ຍສວນຢາງເພິ່ນ. ເພາະວ່າທຳນາກໍໄມ່ໄດ້ເງິນ ກໍແລ້ງເສຍຫາຍດ້ວຍ. ພາຍ່າງເບິ່ງລອບໆນີ້ ບໍລິເວນນີ້. ອ້າວ ເຂົ້າແຫ້ງກໍມານຳ ເຂົ້າແຫ້ງ. ທຳໄມໄມ່ໃຫ້ໄປອະ? ຜູ້ຖາມຫາເດີຫັ້ນເດີ ຜູ້ຖາມຫາເດີຫັ້ນ. ເຂົາເປັນຄູລະ. ເຂົ້າຟ້າງ ສະຫວັດດີຄ່ະ ຄືບໍ່ໄປໂຮງຮຽນ? ຮະ ນ້ອງເມດໄປລະໃດ? ຄູທອງລະ. ນ້ອງເຂົ້າຟ້າງ ຄ່ະ ໄປຄ່ະ. ເມືອໄທ ນ້ອງເມດໄປແລ້ວ ນ້ອງເມດໄປແລ້ວ. ເພິ່ນຖາມຫາ ເພິ່ນຖາມຫານ້ອງເມດໄປໂຮງຮຽນລະບໍ່? ໂຮງຮຽນໃຫຍ່ລະນະ. ໄປໂຮງຮຽນໃຫຍ່ລູກ. ນ້ອງລູກກີ່ຄົນນະ? ສອງຄົນຄ່ະ. ຮຽນຊັ້ນໄຫນລະ? ມ.3 ຄົນໜຶ່ງ ອະນຸບານ 1 ຄົນໜຶ່ງຄ່ະ. ເອົ້າ ທຳໄມຫ່າງກັນໄປ? ໃຫ້ເອົາຫ່າງກັນ. ມ.3 ຮຽນທີ່ໄຫນອະ? ພະທາຍວິທະຍາຄົມຄ່ະ. ອອກໄປຕອນເຊົ້າ. ຄ່ະ. ຂີ່ລົດໄປເອງຫຼືວ່າມີລົດຮັບສົ່ງ? ໄປລົດຮັບສົ່ງຄ່ະ. ເດືອນເທົ່າໄຫຼ່? ບາງວັນກໍໄປລົດເອງມັ້ງ. ມາສົ່ງເດືອນໜຶ່ງຄິດເປັນລາຍເດືອນໄມ່ໃຊ່ເ ເຫຼືອ? ອໍ ເດືອນລະ 350 ລົດອະຄ່ະ. ໂອ້ ໄມ່ແພງ. ຄ່ະ. ທາງໃດ? ໄປກັບ 350. ໄປພໍນີ້ ໄປພໍນີ້ ມຶງມາຫຍັງ? ໄປຫວ່ານແຫ. ໄປໄວ້ໃຫ້ແມ່ພຸ້ນນະ ປ້າ ເຂົ້າຟ້າງ ສະຫວັດດີຄ່ະ. ສະຫວັດດີຄ່ະ ຄົນສວຍ. ໄປ ໄປ ນ້ອງເຂົ້າຟ້າງ ເພື່ອນນ້ອງເມດ ພີ່ນ້ອງ. ພຸ້ນນະ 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 ລົດ ພຸ້ນນະ ຢູ່ລົດ ພຸ້ນນະ. ເພື່ອນນ້ອງເມດ. ໄປວາງໄວ້ ພຸ້ນນະ ຢູ່ລົດ ພຸ້ນນະ ລົດໄຖ ພຸ້ນນະ ນີ້ລົດໄຖ. ໂອ້ ນີ້ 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 ເຫັນແລ້ວ ເຫັນແລ້ວ ໝ່ອງເພິ່ນທີ່ວ່າ ໝ່ອງເຟືອງທີ່ວ່າ ຮອບກ່ອນນີ້ທີ່ວ່າມັນລະລາຍແລ້ວເນາະ ພີ່ນ້ອງເນາະ ລະລາຍໃສ່ກັນແລ້ວ. ໂດຍ ພໍ່ກິນ ຍັງບໍ່ທັນກິນເທື່ອ ຍັງບໍ່ທັນຫິວ. ອັນ ມາຖ່າຍເບິ່ງຝຸ່ນເພິ່ນເນາະ ພີ່ນ້ອງເນາະ ເຮັດເປັນຈັ່ງຊີ້ ນີ້ ນີ້ ຊິລະລາຍໃສ່ກັນເລີຍ. ມາເບິ່ງຝຸ່ນ. ເບິ່ງຫຍັງ? ເບິ່ງຝຸ່ນຈ້າ. ພາພີ່ນ້ອງມາເບິ່ງເພິ່ນໝັກຝຸ່ນໝັກປຸ໋ຍ ອັນນີ້ຊິ ເພິ່ນຊິຕຽມບັນຈຸໃສ່ກະສອບແລ້ວ ອັນນີ້ດົນແລ້ວນີ້ ເຟືອງທີ່ວ່າລະລາຍແລ້ວ. ໄປ. ໂອ້ ນີ້ ເຫັນບໍ່ ເຂົ້າຟ້າງ ເຫັນບໍ່? ນີ້ເຟືອງທີ່ວ່າມັນເປື່ອຍແລ້ວເນາະພີ່ນ້ອງ ເປື່ອຍໃສ່ກັນກັບຂີ້ຄວາຍແລ້ວນີ້ ມັນຊິເປັນດຳໆ. ອີຫຍັງນີ້? ເຫັດ ເຫັດລາ ເນຍ ຊິລະລາຍໃສ່ກັນ ມັນກໍຊິເປັນປຸ໋ຍຈັ່ງຊີ້ເນາະພີ່ນ້ອງເນາະ ເພິ່ນກໍຊິເອົາໄປຫວ່ານໃສ່ສວນ. ສວນເພິ່ນຫຼາຍ ຫຼາຍໄຮ່ ເຮັດແບບນີ້ນຳ ເອົາປຸ໋ຍເຄມີນຳເນາະ. ເວົ້າຜູ້ດຽວ. ໂດຍ ເວົ້ານຳພີ່ນ້ອງລູກ ເວົ້ານຳພີ່ນ້ອງນີ້ແມ່ ບອກພີ່ນ້ອງເພິ່ນເນາະ ເວົ້ານຳພີ່ນ້ອງເພິ່ນ. ພີ່ນ້ອງຫຍັງ? ພີ່ນ້ອງຢູ່ນີ້ລະ ນຳແມ່ນີ້ລະ. ອ້າວ ເຂົ້າແຫ້ງກໍມານຳແມ່. ເຂົ້າແຫ້ງ ເຂົ້າແຫ້ງ ນີ້ ເຂົ້າແຫ້ງເຂົ້າມານຳ. ພີ່ນ້ອງຢູ່ໃນໂທລະສັບຫາ. ໂດຍ ແມ່ນແລ້ວ ໂດຍ ແມ່ນແລ້ວ. ນີ້ນ້ອງເຂົ້າຟ້າງ ຫວັດດີຄ່ະ ສວຍໆລູກ ຫວັດດີຄ່ະເລັວ ເອົາອອກກ່ອນຟາງ ຫວັດດີຄ່ະ. ນີ້ນ້ອງເຂົ້າຟ້າງ ເພື່ອນນ້ອງເມດຄ່ະ. ຍິ້ມໜ້ອຍ ຍິ້ມໜ້ອຍ ຍິ້ມຫວານໜ້ອຍ. ນ້ອງເຂົ້າຟ້າງ ເພື່ອນນ້ອງເມດຈ້າ. ອັນນີ້ຊິຕິດລິມໂຂງມາບ້ານເຈ້ເພິ່ນ ຕິດລິມໂຂງພີ່ນ້ອງ. ອັນນີ້ຄືເປັນໝ່ອງພັກ ໝ່ອງພັກແມ່ນ້ອງເມດຊິຢູ່ທາງນີ້. ໂອ້ ແນມເຫັນແຕ່ຫຼັງຄາພຸ້ນເນາະ ຢູ່ໃກ້ໆ ເຫັນເພິ່ນເຮັດຫຼາຍມື້ແລ້ວເນາະ ກໍເລີຍຍ່າງມາຖ່າຍຄລິບ ເພື່ອໃຫ້ພີ່ນ້ອງໄດ້ເບິ່ງເນາະ ເພື່ອຜູ້ໃດຢາກເຮັດແບບນີ້ຫັ້ນນະ. ແຕກມັນຫາບໍ່ຂຶ້ນ ມັນແຕກມາໃສ່ຄົນ. ອັນນີ້ຄືຂັ້ນຕອນແລກ. ໂອ້ ອັນນີ້ເຟືອງເນາະ ຂັ້ນຕອນແລກເອົາເຟືອງກັບຂີ້ຄວາຍມາໃສ່ກະສອບມາ ກໍມາເຮັດເປັນກອງແບບນີ້. ອັນນີ້ລົດນ້ຳນີ້ ຄຸຍກຳລັງຊິເປື່ອຍນີ້. ນີ້ຄືສຳເລັດແລ້ວ ເພິ່ນກະເອົາຝາຄຸມໄວ້ ເພາະວ່າຢ້ານເທື່ອ ບາງເທື່ອຝົນຕົກຝົນຫຍັງມາ ມັນຊິລະລາຍ ມັນຊິໄຫຼໄປເນາະ ເນາະ. ໂດຍ ສຳລັບຄລິບນີ້ກໍຂໍຈົບສ່ຳນີ້ກ່ອນເນາະ ພີ່ນ້ອງເນາະ. ຝາກເປັນກຳລັງໃຈໃຫ້ສະໃພ້ອຸບົນແດ່ເດີ ກົດຕິດຕາມ ກົດກະດິ່ງໃຫ້ ເພື່ອຊິໄດ້ເຮັດຄລິບດີໆ ໃຫ້ພີ່ນ້ອງໄດ້ຮັບຊົມຕໍ່ໆໄປເນາະ. ຖ້າຜິດພາດປະການໃດຂໍອະໄພນຳພີ່ນ້ອງຫຼາຍໆເນາະ. ຖ້າມີຫຍັງແນະນຳກໍຄອມເມັນເຂົ້າມາໃຕ້ຄລິບເດີພີ່ນ້ອງເດີ. ໂດຍ ສະບາຍດີ.